ཡ་ཇུ། དེ་ནས་གསན་མཁན་ལྷན་རྒྱས་ཚང་མ་སྐུ་ཁམས་བཟང་པོ་ཞིག་ཡོད་པའི་རེ་བ་ཡིན། དེ་ནས་ང་དང་མགོ་མ་འོ་སྐྱབས་འགྲོ་ཐུགས་བསམ་སལ་ལ་མཛད་ཅེས་དེ་ཟུག་ཞིག་ཡིན། དེ་ནས་ད་ང་དང་འོ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ། འོ་དུས་འདི་ནས་བཟུང་སྟེ་དེ་ནས་ནམ་ཚུགས་པ་སངས་མི་རྒྱས་དེ་དུས་ཚུགས་པ། དེ་ནས་ངེད་ཅག་སྐྱབས་བཅོལ་ལ་དེ་ནས་ངེད་ཅག་ཐུགས་རྗེས་གཟིགས་སྐྱབས་པ་མཛོད་ཅིག་བསམ་སྟེ། འོ་ད་དེ་ཟུག་གི་དེ་ནས་སྐྱབས་བཅོལ་ལ་མཛད། དེ་ནས་ད་སེམས་བསྐྱེད་ལ་དེ་ནས་ཐུགས་བསམ་སལ་ལ་མཛད་ཅེས། འོ་དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་ཉན་ཅེས་པོ་དེ་ནས་སེམས་ཅན་ཐམས་ཅད་དི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་སྟེ་དེ་ནས་དེ་ཟུག་གི་བྱང་ཆུབ་མཆོག་ཏུ་དེ་ཟུག་གི་སེམས་བསྐྱེད་ད་མཛད། དེ་ནས་བྱང་ཕྱོགས་མུན་པའི་སྨག་རུམ་ནས། གང་ལ་ཉི་མ་ཤར་རེ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ཟེར་ཏེ་དེ་ནས་རྗེ་བཙུན་མི་ལ་རས་པ། དེ་ནས་འོ་ཉེ་རང་ངི་དེ་ནས་ཆོས་སི་ཕྱིར་དུ་དེ་ནས་བརྩོན་འགྲུས་དང་དཀའ་སྤྱད་དྲག་པོ་ཙོགས་ཤིག་མཛད་དེ་ཡོད། དེ་ཙོགས་སི་དེ་ནས་འོ་བརྩོན་འགྲུས་དང་དཀའ་སྤྱད་དེ་ནས་ང་ཞ་ཡང་བྱ་ནུས་པ་འོ་དེ་ཟུག་ཞིག་ཉེ་རང་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ་དེ་ཟུག་གི་གསོལ་བ་སྨོན་ལམ་བཏབ་པ་མཛད། དེ་ནས་ད་མདང་ང་དང་དེ་ནས་རྗེ་བཙུན་མི་ལ་རས་པ་ཁོང་རང་དེ་ནས་ཉམས་རྟོགས་ཀྱི་མྱུ་གུ་འཁྲུངས་མཁན་པོ་དེ་ནས་བླ་མ་མར་པ་ཁོང་ཕུལ་ཁྱབ་པ་ལ། དེ་སོང་པ་སང་ད་མདང་ངི་ཀ་ནས་ད་ཁོང་རང་ཡང་ཙོགས་ཕུལ་ཏེ་ཡོད་དེ་ད་ཚིག་ཇི་མ་ཇི་བཞིན་མ་སིལ་ཅེས་མ་ནས་དེ་ནས་དམིགས་བསལ་ལས་ད་འགྲེལ་བཤད་ཙོགས་དམིགས་བསལ་ལས་ཡང་ཅིག་འོ་གོ་བདེ་མོ་ཙོགས་ད་ཅི་ཞོག་འོ་དེ་ཚོ་གི་ད་གང་ལྟར་འགྲེལ་བཤད་ཅིག་གང་ལྟར་འདང་མ་རྒྱབ་སྐྱབས། དེ་སོང་པ་སང་ད་དེ་རིང་དེ་ཁོང་གི་དེ་ནས་ཉམས་རྟོགས་ཀྱི་མྱུ་གུ་ཙོགས་ཤིག་འཁྲུངས་ཏེ་ཡོད། དེ་ཡང་དེ་ནས་ད་ང་རང་ཡང་ཙམ་ཞིག་ད་གོ་སྟེ་ཡོད། ང་རང་ཡང་གོ་ཚོད་ཅིག་དེ་ནས་ངེད་ཅག་ཅིག་འགྲེལ་བ་ཞིག་བརྒྱབ་ན་དེ་ནས་དེ་ཟེར་ཕན་ཐོགས་ཆེན་པོ་ཡོང་ཆེད་འདུག་བསམ། ད་ཡིན་ན་ཡང་ངས་འགྲེལ་བ་བརྒྱབ་ཟ་ནས་དེ་ནས་ད་ཁོང་རང་གི་ཙོགས་ཤིག་གསུངས་ཏེ་ཡོད། ད་དེ་ཇི་མ་ཇི་བཞིན་དེ་ཟུག་ཞིག་ངས་འགྲེལ་ཐུབ་པ་ན་མི་ཐུབ་དེ་འོ་ཅང་ཞུ་ཤེས་ཅེས་མེད་ར། དེ་སོང་པ་སང་ད་ཡང་དེ་ན་ཡང་ཆད་པ་ལྷག་པ་ནོར་བ་འཁྲུལ་པ་དེ་ཚོ་ཏན་ཏན་ལ་ཡོང་སྲིད་ཅེས་ཟེར་ནོག། དེ་སོང་པ་སང་འོ་དེ་ཚོ་ཡོང་ན་ནི་དེ་ནི་དགོངས་པ་སལ་མཛད་དེ་དེ་ནི་སྔོན་ལ་ཞུ་ཅེས་ཡིན། དེ་ནི་ད་འོ་ཁོང་གི་ད་ཉམས་རྟོགས་ཀྱི་མྱུ་གུ་འཁྲུངས་མཁན་པོ་དེ་ནི་ང་དང་ཙིག་ཧ་གོ་ན་དེ་ང་དང་གང་ལྟར་ང་དང་ཅིག་ཆོས་ཉམས་ལེན་བཅོ་མཁན་ཅིག་ཡིན་ན་དེ་ནི་མ་ཕན་ཐོགས་ཆེན་མོ་ཡོང་ཅེས་འདུག་བསམ། འོ་དེ་སོང་པ་སང་དེ་ཧ་གོ་དགོས་ཤེས་གནད་འགག་ཆེན་མོ་ཁག་ཅན་དེ་ཚོ་མང་པོ་གསུངས་འདུག་པ། དེ་ཕི་ཡ་དེ་ཙིག་འགྲེལ་བ་ཞིག་བརྒྱབ་ན་བསམ་དེ་ཡིན། འོ་དེ་ནི་ད་དང་ཁོང་རང་ད་དབང་དང་གདམས་ངག་ཚང་མ་ཞུས་ཏེ་ནི་ཁོང་རང་དེ་བླ་མ་མར་པའི་ཡུལ་ལ་ད་བྲག་ཕུག་ཅིག་ན་སྒོམ་སྟེ་བཞུགས་ཏེ་དེ་ནི་ཟླ་བ་12་ཚུགས་པ་ཁོང་རང་དབུ་ཐོག་ག་དེ་ནི་མར་མེ་བོར་ཏེ་དེ་ཚོ་གི་དེ་ནི་འགུལ་མ་བཅུག་པ། དེ་ཚོ་གི་དེ་ནི་སྒོམ་མཛད་མཁན་ཅིག་འདུག། དེ་ནི་ཟླ་བ་11་ཆ་ཅིག་བླ་མ་སྐྱོད་དེ་བླ་མ་ཡབ་གཉིས་སུ་སྐྱོད་དེ། དེ་ནི་ད་ཚོགས་དེ་ཚོ་ ཁྱོང་མཛད་དེ་དེ་ནི་དེ་ཀ་ཚོགས་ཤིག་ཕུལ་ཏེ་དེ་ནི་དེ་སྟིང་ནེ་ད་བླ་མ་མར་པས་ད་ཁྱོད་ལ་དེ་ནི་ཉམས་རྟོགས་མྱུ་གུ་ཅི་ཞིག་འཁྲུངས་ཏེ་ཡོད། ཉམས་དང་རྟོགས་པ་ཅི་ཞིག་སྐྱེས་ཏེ་ཡོད་ན་དེ་ང་དེ་ནི་སེམས་ལྷོད་ལྷོད་བཅོས་ཏེ་ཤོག་གསུངས་པ་སང་དེ་ནི་ཁོང་ད་ཡན་ལག་བདུན་པའི་དེ་ནི་མཆོད་པ་ཞིག་ཕུལ་ཏེ། དེ་ནི་ཁོང་རང་དེ་ནི་ཉམས་རྟོགས་དེ་ཀུན་ནི་ཤར་མཛད་ཀྱག་པ། ད་དེ་ནང་ང་དེ་ནི་ད་གོ་མ་ཁོང་ཡིན་ཅི་ཞུས་ཏོག་ཟེར་ན། དེ་ནི་ད་གོ་མ་ཁོང་ཡིན་ང་དང་ད་མི་ལུས་རིན་པོ་ཆེ་ཞིག་ཐོབ་སྟེ་འདུག། དེ་མི་ལུས་རིན་པོ་ཆེ་དེ་བོ་དེ་ནི་ཡར་འགྲོ་མར་འགྲོ་ས་མཚམས་ཙོགས་ཤིག་ཡིན་ཅེས་ང་རང་ཚོར། ད་མི་ལུས་རིན་པོ་ཆེ་ཐོབ་སྟེ་ནི་དེ་ནི་ཅིག་ད་དགེ་བ་ལ་སོགས་པ་དེ་ཚོ་གི་སྒྲུབ་ན་ནི་དེ་ནི་གང་ལྟར་ཅིག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པ་ས་ཙོགས་ཐོབ་ཅེས་འདུག། དེ་ནི་དེ་ཚོ་མ་སྒྲུབ་པ་དེ་ནི་ལས་ངན་པ་དེ་ཚོ་གི་བསགས་ཏེ་བསགས་བཏང་ན་ནི་དེ་ནི་ད་ངན་འགྲོ་དམྱལ་བ་ཡི་དྭགས་དུད་འགྲོ་ལ་སོགས་པ་སྐྱེ་ཅེས་འདུག། དེ་སོང་པ་སང་ཨི་མི་ལུས་རིན་པོ་ཆེ་ཨི་བོ་ཡར་འགྲོ་མར་འགྲོ་ས་མཚམས་ཙོགས་ཤིག་འདུག་སྟེ་འདུག། ད་ཨི་ཀ་ཅོ་ཤེས་ན་ནི་མ་ཁེ་བཟང་ཆེན་མོ་ཞིག། ཅོ་མ་ཤེས་ན་ནི་མ་ཉེས་པ་ཆེན་མོ་ཞིག། འོ་ད་དེ་ཟུག་ཞིག་དེ་ནི་གང་ལྟར་དེ་ཟུག་ཞིག་ང་ཚོར་སོང་ཀྱག། དེ་སོང་པ་སང་ད་ཨི་ཀ་ནི་ང་དང་ད་མཁྱེན་དགོས་ཤེས་ཅན་དེ་ཅི་ཡིན་ནོག་ཞུས་ན། འོ་ད་མི་ལུས་རིན་པོ་ཆེ་ཟེར་མཁན་པོ་ཡར་འགྲོ་མར་འགྲོ་ས་མཚམས་ཤིག་ཡིན་ཅེས་འདུག། འོ་དེ་ཟུག་ཞིག་རྗེ་བཙུན་མི་ལས་གསུངས་ཏེ་འདུག་བསམ་སྟེ་དེ་ང་དང་ཡིད་ལ་བོར་ཤེས། དེ་ཡིད་ལ་བོར་ཏེ་ཅང་ཕན་ཅེས་མེད་ཀྱག། འོ་ད་མི་ལུས་རིན་པོ་ཆེ་ཨི་བོ་དེ་ནི་ཡར་འགྲོ་མར་འགྲོ་ས་མཚམས་ཤིག་ཡིན་པ་སང་དེ་ང་དང་དེ་བོ་འཕྲོ་བརླག་མ་བཏང་། འོ་དེ་ནི་དགེ་བ་ཞིག་སྒྲུབ་ཅེས། དགེ་བ་ཞིག་མ་བསྒྲུབ་ན་སྡིག་པ་དང་ང་དང་དུས་རྒྱུན་དུ་ང་དང་ཆེན་ཆེན་ཞིག་སྡིག་པ་བསགས་ནོག། ཟན་ཟན་ཞིག་སྡིག་པ་བསགས་ནོག། སྤེ་ར་བཏང་བཏང་ཞིག་སྡིག་པ་བསགས་ནོག། ལྟད་མོ་བསྟན་ལྟད་མོ་བསྟན་བསྟན་ཞིག་དེ་ནི་ང་སྡིག་པ་བསགས་ནོག། འོ་ད་དེ་ཙོགས་སེ་ང་དང་ཅིག་སྡིག་པ་ད་ང་དང་ནམ་རྒྱུན་བསགས་འདུག་ཟེར་ཏེ་དེ་སོང་པ་སང་ད་ང་དང་དམིགས་བསལ་ལས་དེ་ཀུན་མཚམས་བོར་ཏེ་ང་དང་དེ་ནི་ཅིག་འོ་ད་ཆོས་དགེ་བ་དེ་ཡང་ཅིག་ཅི་བྱ་རྗེ་བཙུན་མི་ལ་ཙོགས་པ་གང་ལྟར་ཚེ་དང་སྒྲུབ་པ་སྙོམས་པ་དེ་ཟུག་ཞིག་འོ་ཆོས་ཤིག་སྒྲུབ་ཅེས་དེ་དེ་ནས་ད་ཁག་ཅན་སོང་འདུག་ཅེས་ཟེར་ན་ང་དང་དལ་འབྱོར་མི་ལུས་རིན་པོ་ཆེ་ཐོབ་ས་ནི་ད་ཁོ་དེ་ན་ཀ་དེ་ནི་མི་ཚེ་དེ་ནས་ཀ་དེ་ནི་སངས་རྒྱས་སི་གོ་འཕང་སྒྲུབ་ནའང་སྒྲུབ་ཐུབ་ཅེས་ཟེར་ཀྱང་འོ་ད་དེ་ཟུག་ཞིག་སྒྲུབ་མ་ཐུབ་ན་དེ་ནི་ང་དང་ད་འོ་དེ་ནི་ངན་སོང་དམྱལ་བ་ཡི་དྭགས་དུད་འགྲོ་ལ་སོགས་པ་ལ་སྐྱེ་ཅེས་ཟེར་དེ་ཟུག་གི་འོ་ཉེན་ཁ་ཡང་ཡོད་པ་སང་དེ་ནི་ཡར་འགྲོ་མར་འགྲོ་ས་མཚམས་ཤིག་སོང་སྟེ་ནོག། དེ་སོང་པ་སང་ང་དང་ད་དེ་ཙོགས་སེ་མི་ལུས་རིན་པོ་ཆེ་བོ་འཕྲོ་བརླག་མ་བཏང་ང་དེ་ནི་གང་ལྟར་ཆོས་སྒྲུབ་དགོས་ཤེས་ཁག་ཅན་ཡོད་པ་ཞིག་ད་དེ་ཙོགས་ཤིག་གང་ལྟར་སོང་འདུག་འོ་ད་ཁོང་འོ་དེ་ཙོགས་ཤིག་མི་ལུས་རིན་པོ་ཆེ་བོ་ཡར་འགྲོ་མར་འགྲོ་ས་མཚམས་ཙོགས་ཤིག་ཡིན་པ་ཞིག་དེ་ཙོགས་ཚོར་སོང་སྟེ་ཞུ་བ་ཕུལ་ཀྱག། དེ་ནས་དེ་ནས་ད་དེ་སྟེང་ནས་ཡང་ཅི་ཞུ་ཐོག་ཟེར་ན། ད་ང་དང་འཁོར་བ་སྡུག་བསྔལ་ལས་རྒྱ་མཚོ་ཆེན་པོ་དེ་ནས་དེ་ནི་ཐར་ཅེས་མ་དཀགས་པོ་ཡིན་ནོག་པ། ད་དེ་ནས་ཐར་ཅེས་སི་ཕི་ཡ་ཅི་དགོས་ས་ནོག་ཟེར་ན། དེ་ནས་གོ་མ་ད་ཀྱེ་ལོ་བླ་མ་དཀོན་མཆོག་གསུམ་མ་སྐྱབས་བཅོལ་ཅེས། དེ་ནས་སྐྱབས་བཅོལ་ཏེ་དེ་ནས་སྐྱབས་འགྲོའི་བསླབ་བྱ་ཀུན་དེ་ནས་ཚུལ་བཞིན་དུ་སྐྱབས་འགྲོའི་བསླབ་བྱ་ཅི་ཞིག་གསུངས་ཏེ་ཡོད་ན། འོ་དེ་ཀུན་ཚུལ་བཞིན་དུ་སྲུང་ཅེས། ལྷག་པར་དུ་དེ་ནི་ད་བདེ་ལེགས་ཐམས་ཅད་དེ་འབྱུང་གནས་ཙོགས་ཏེ། བདེ་ལེགས་ཐམས་ཅད་འབྱུང་གནས་ཟེར་ན་ང་དང་ད་བདེ་བ་ཐམས་ཅད་དེ་འབྱུང་གནས། བདེ་བ་ཐམས་ཅད་འབྱུང་ཅེས་སི་ད་གནས་ཙོགས་པོ་རང་རང་སོ་སོའི་རྩ་བའི་བླ་མ་དེ་ཡིན་ཅེས་འདུག། དེ་སོང་པ་སང་རྩ་བའི་བླ་མའི་ཅི་གསུང་བཀའ་བཞིན་སྒྲུབ་ཅེས་དེ་མང་སྟེ་ཁག་ཅན་ཅིག་ཚོར་གསུངས་ཏེ། དེ་ཕུལ་དོ་ཞུ་བ་ཕུལ་དོ་རྒྱ་མཚོ་ཁོང་བླ་མ་མར་པ་ཞུས་ཏོ། ད་དེ་སོང་པ་སང་ཨི་ཁ་ནས་ཡང་ང་དང་ཅིག་ཡོན་ཏན་ལེན་དགོས་ཤེས་ཅིག་ཅི་ཀྱག་ཟེར་ན། ད་ང་དང་སུ་དང་སུ་ཡིན་ན་ཡང་དེ་ནི་འཁོར་བ་ནས་ཐར་ཅེས་སི་འདོད་པ་མེད་མཁན་ཅིག་ད་ག་ནས་མེད་འགྲོ་ས་མ་རེད། དེ་སོང་པ་སང་ད་འཁོར་བ་ནས་ཐར་ཅེས་སི་འདོད་པ་ཡོད་ནས་བཟུང་སྟེ་ད་ང་དང་དཀོན་མཆོག་གསུམ་ལ་སྐྱབས་བཅོལ་དགོས་ཤེས་པོ་མ་ཁག་ཅན་ཡིན་ནོག་ཡ། དེ་སོང་པ་སང་དུས་རྒྱུན་དུ་ཨ་ནི་ང་དང་སྐྱབས་འགྲོ་སིལ་ཅེས། དེ་ནི་སྐྱབས་འགྲོ་སིལ་བ་ཙམ་མ་ཡིན་པར་དུས་རྒྱུན་དུ་ཞུ་བ་ཙོགས་དེ་ནི་སེམས་གཏིང་ནས་ཁོ་རང་དཀོན་མཆོག་གསུམ་ལ་སྐྱབས་བཅོལ་ཅེས། དེ་འུན་མ་ཁག་ཅན་འདུག་ཨ། དེ་ནི་ལྷག་པར་དུ་ཁོང་གསུངས་འདུག་ཨ། ལྷག་པར་དུ་དེ་ནི་མ་ནི་བདེ་བ་ཐམས་ཅད་འབྱུང་ཅེས་སི་དེ་ནི་ཁོ་གནས་ཙོགས་པོ་ཅི་ཡིན་ནོག་ཟེར་ན་རང་སོའི་རྩ་བའི་བླ་མ་དེ་ཡིན་ཅི་འདུག་གསུངས་འདུག་ཨ། འོ་དེ་སོང་པ་སང་རང་སོའི་རྩ་བའི་བླ་མའི་ཅི་གསུང་བཀའ་བཞིན་སྒྲུབ་ཅེས་པོ་མ་ཁག་ཅན་འདུག་གསུངས་འདུག་ཨ། དེ་སོང་པ་སང་སོ་སོའི་དེ་ནི་རྩ་བའི་བླ་མ་སུ་ཡིན་ན་ཡང་། འོ་རྩ་བའི་བླ་མ་ད་རེ་རེ་མང་ཆེ་ཡོད་འགྲོ། ཡིན་ནའང་ད་རྩ་བའི་བླ་མ་ཞུ་ཅིག་དེ་སྐོར་ཚིག་ཅིག་ཞུས་ན། རྩ་བའི་བླ་མ་ཞུ་ཅེས་པོ་དེ་ནི་བླ་མ་ཡིན་ཚད་ལ་རྩ་བའི་བླ་མ་ཞུ་མ་ནོག་ཡ་ལེ། རྩ་བའི་བླ་མ་ཞུ་ཅེས་པོ་དེ་ནི་ཅི་ཞུ་ནོག་ཞུ་ན། དེ་ནི་སོ་སོ་དེ་ནི་ད་སྤྱིར་བཏང་ནི་བཀའ་དྲིན་གསུམ་ལྡན་ནི་བླ་མ་ཡིན་པ་ལ། ཁྱད་པར་དུ་ནི་སོ་སོའི་སེམས་མི་ངོ་བོ་དངོས་སུ་ངོ་འཕྲོད་མཁན་ཅིག་རང་སེམས་དངོས་སུ་ངོ་འཕྲོད་མཁན་ཅིག་ག་དེ་ནི་སོ་སོའི་རྩ་བའི་བླ་མ་བརྩི་དགོས་སོ། དེ་སོང་པ་སང་ད་བཀའ་དྲིན་གསུམ་ལྡན་ནི་བླ་མ་ཞུ་ན་ད་སོ་སོ་དབང་སལ་མཁན། དབང་ཙམ་མ་ཡིན་པ་རྒྱུད་བཤད་མཁན། ད་རྒྱུད་ཟེར་ན་ད་ང་ལ་ཞུས་མཁན་ཙོགས་དེ་ནི། ད་སྤྱིར་བཏང་གི་གསང་སྔགས་ཉམས་ལེན་པ་འོ་ན་རྒྱུད་ཟེར་ཏེ་ང་ད་མཇལ་ཅེས་ཤིག་གི་རྒྱག་པ་དཔེ་ཆ། འོ་ད་དེ་ཙོགས་ཀྱི་རྒྱུད་དེ་དེ་ད་བཤད་པ་ཡང་མཛད་མཁན། དེ་ན་ཙོགས་ཀ་དེ་ནི་མན་ངག་དེ་ཚོ་དེ་འོ་ནང་འདོན་མཁན། འོ་དེ་ཙོགས་སེ་དེ་ནི་བཀའ་དྲིན་གསུམ་དང་ལྡན་པའི་བླ་མ་རྩ་བའི་བླ་མ་ཟེར་ན་འགྲིག་ག་ཅི་འདུག་དེ་ནང་ནས་ཀྱང་དམིགས་བསལ་དུ་དེ་ནི་ད་དེ་ཙོགས་སེ་ཀྱང་དབང་བསྐུར་རྒྱུད་བཤད་མན་ངག་སྟོན་པ་དེ་ཚོ་མེད་ན་ཡང་སོ་སོའི་སེམས་མི་རང་སེམས་མི་ངོ་བོ་དངོས་སུ་ངོ་འཕྲོད་མཁན་ནི་དེ་ཚོ་གི་བླ་མ་ཞིག་གལ་ཏེ་ཡོད་ན་དེ་བོ་ད་སོ་སོའི་རྩ་བའི་བླ་མ་ཡིན་ནོག་ཡ་ལེ། འོ་ད་དེ་ཙོགས་སེ་རྩ་བའི་བླ་མ་དེ་ཡ་དེ་ནི་གང་ལྟར་ཁོང་གི་ཅི་གསུང་བཀའ་བཞིན་སྒྲུབ་ཅེས་པོ་མ་ཁག་ཅན་འདུག་ཟེར་ཏེ་དེ་ནི་ང་ད་རྗེ་བཙུན་མི་ལ་རས་པས་གསུངས་ཏེ་འདུག་ག་ད་དེ་བྱེད་ཀྱི་ནོག་དེ་ནས་ད་ཁོང་ངི་ཅི་ཞུས་ཏོ་ཞུ་ན། ད་དེ་ཟུག་གི་སྐྱབས་བཅོལ་ཏེ་སྟིང་ནས་དེ་ནས་ང་ད་ཅིག་དལ་འབྱོར་རྙེད་པར་དཀའ་བ་ཟེར་ཙོགས། འཆི་བ་མི་རྟག་པ། ལས་རྒྱུ་འབྲས། འཁོར་བའི་ཉེས་དམིགས་ཟེར་ཏེ་ད་ང་ད་ཐུན་མོང་ངི་སྔོན་འགྲོ་ཞུ་རོ་ཨ། ཅེས་ཞུ་ན་ད་འི་ཙོགས་སི་རྣམ་པ་བཞི་པོ་དེ་བློ་ལྡོག་རྣམ་བཞི་ཞུ་རོ། བློ་ལྡོག་རྣམ་བཞི། སོ་སོའི་བློ་ཟེར་ན་སོ་སོའི་སེམས། ལྡོག་ཟེར་ན་སེམས་དེ་ལྡོག་ཅེས། ག་ནས་ལྡོག་ཅེས་ཟེར་ན་འཁོར་བ་ནས་ལྡོག་ཅེས། འཁོར་བ་ནས་ཐར་ཅེས་སི་འདོད་པ་སྐྱེ་ཅེས་པོ་བློ་ལྡོག་ཟེར་ཏེ་ད་དེ་འཁོར་བ་ནས་ཐར་ཅེས་སི་འདོད་པ་སྐྱེ་ཅེས་སི་ཕི་ཡ་ད་ང་ད་འི་རྣམ་པ་བཞི་པོ་དེ་སྒོམ་དགོས་ས་ཅིག་འདུག་འི་ཙོགས་སི་དེ་ནི་དལ་འབྱོར་རྙེད་དཀའ་འཆི་བ་མི་རྟག་ལས་རྒྱུ་འབྲས་འཁོར་བའི་ཉེས་དམིགས་ཀུན་ཡང་ནས་ཡང་དུ་བསྒོམས་ན་དེ་ནི་ང་ད་འཁོར་བ་ནས་ཐར་ཅེས་སི་འདོད་པ་དེ་གང་ལྟར་ཡང་དག་པ་ཞིག་སྐྱེ་ཅེས་འདུག་འོ་དེ་སོང་པ་སང་ད་དེའི་ཙོགས་སི་དེ་ནི་བློ་ལྡོག་རྣམ་བཞི་དེ་བོ་ཡང་ནས་ཡང་དུ་བསྒོམས་པ་སང་དེ་ནི་རང་དབང་མེད་པ་ཁོ་འཁོར་བ་ལས་ཐར་ཅེས་སི་འདོད་པ་ཞིག་སྐྱེ་བཅུག་ཅེས། ད་དེ་ཡང་ང་ད་ངེས་འབྱུང་གི་བསམ་པ་ཟེར་དོ། ད་ག་ནས་མེད་ང་ད་ཆོས་པ་ཞིག་ཡིན་ན་གོ་མ་སོ་སོའི་རྒྱུད་ལ་དེ་ནི་ངེས་འབྱུང་གི་བསམ་པ་ཞིག་མེད་ན་དེ་ནི་མ་ནས་ཁོ་ཆོས་རྣམ་པར་དག་པ་ཞིག་ཆ་མེད་ཅེས་འདུག་འོ་དེ་སོང་པ་སང་དང་གོ་མ་ང་ད་ཅི་བརྩོན་འགྲུས་ཅོ་དགོས་ས་ནོག་ཞུ་ན། སོ་སོའི་རྒྱུད་ལ་དེ་ནི་ངེས་འབྱུང་གི་བསམ་པ་ཞིག་སྐྱེ་ཅེས་སི་ཐབས་ཤེས་ཅོ་དགོས་ས་ཅིག་འདུག་ད་ངེས་འབྱུང་གི་བསམ་པ་ཟེར་ན་ད་ཅི་གོང་དུ་ཞུས་མཁན་ནང་བཞིན་འཁོར་བ་ལས་ཐར་ཅེས་སི་འདོད་པ་ཞིག་སྐྱེ་དགོས་ས་ཅིག་འདུག་ད་འཁོར་བ་ལས་ཐར་ཅེས་སི་འདོད་པ་བོ་ད་ས་གོང་དུ་ཞུས་མཁན་ནང་བཞིན་དེ་ནི་འི་བློ་ལྡོག་རྣམ་བཞི་བོ་བསྒོམས་ཏེ་བསྒོམས་ན་སྐྱེ་ཅེས་འདུག་པ། འོ་དེ་ནི་དེ་ཙོགས་སེ་དེ་ནི་འཁོར་བ་ལས་ཐར་ཅེས་སི་འདོད་པ་ཅིག་སྐྱེ་ཅིག་དེ་ནི་ཅི་ཅོ་དགོས་ས་ནོག་ཟེར་ན་ད་རྗེ་བཙུན་མི་ལ་རས་པས་ནི་གསུངས་འདུག་པ། དེའི་སྟེང་ནས་དེ་ནི་སོ་སོར་ཐར་པའི་སྡོམ་པ་གང་ཡང་རུང་བ་ཞིག་ང་ད་བླང་དགོས་ས་ནོག་ཅི་ཟེར་ན་ད་སོ་སོར་ཐར་པའི་སྡོམ་པ་དེ་དེ་ནི་རྟེན་ཙོགས་ཤིག་ཡིན་པ་ཞིག་ཁོང་ཡང་ཧ་གོ་གསུངས་ཏེ་ཞུས་ཏོ། རྟེན་ཟེར་ན་ད་དཔེར་ན་ང་ད་རྟེན་དང་བརྟེན་པ་ཟེར་ཏེ་དཔེར་ན་ཞིང་ཡིན་ལོ་ཏོག་དང་ཞིང་གཉིས་ཀ་རྟེན་དང་བརྟེན་པ་ཡིན་ན། དེ་ན་ཙོགས་ལ་དེ་ནི་ང་ད་སངས་རྒྱས་སི་ཡོན་ཏན་དང་དེ་ནི་ཡོན་ཏན་དང་དེ་ནི་ད་སོ་སོར་ཐར་པའི་སྡོམ་པ་དེ་ཀུན་དེ་གཉིས་ཀ་གང་ལྟར་རྟེན་དང་བརྟེན་པ་ཡི་ཙོགས་ཤིག་ཆགས་ཀྱང་། དེ་སོང་པ་སང་ད་སོ་སོའི་རྒྱུད་ལ་དེ་ནི་སངས་རྒྱས་སི་ཡོན་ཏན་ཀུན་སྐྱེ་ཅེས་སི་ཕི་ཡ་དེ་ནི་ད་ཞིང་ཙོགས་སི་རྟེན་སོ་སོར་ཐར་པའི་སྡོམ་པ་དེ་ག་ནས་མེད་དགོས་ས་ཀྱང་། དེ་སོང་པ་སང་སོ་སོར་ཐར་པའི་སྡོམ་པ་ད་སོ་སོར་ཐར་པའི་སྡོམ་པ་དེ་ཡང་མང་པོ་རྒྱག་པ། དཔེར་ན་དགེ་བསྙེན་སྡོམ་པ་ཟེར་ཙོགས། དགེ་ཚུལ་སྡོམ་པ་ཟེར་ཙོགས། དགེ་སློང་གི་སྡོམ་པ་ཟེར་ཙོགས་དེ་ཚོ་མང་པོ་ཡོད་ཀྱག་པ། ད་དེ་ནང་ནས་གང་ཡང་རུང་བ་གཅིག་བླངས་ན་འགྲིག་སྟེ་ནོག་ཡ། དེ་སོང་པ་སང་ད་དགེ་ཚུལ་དང་དགེ་སློང་སྡོམ་པ་བླངས་ན་ད་ག་ནས་མེད་ང་ཏང་གྲྭ་པ་ནས་ཅོ་དགོས་ས་ནོག། འོ་དེ་མན་ན་ད་དགེ་བསྙེན་ནི་སྡོམ་པ་བླངས་ན་ག་ནས་མེད་ང་ཏང་གྲྭ་པ་ནས་ཅོ་དགོས་ཤེས་མེད་ཀྱག། དེ་སོང་པ་སང་ང་ཏང་འོ་ཉེ་ཞ་ད་ཆོས་ཅོ་མཁན་སུ་ཞིག་ཡིན་ན་ཡང་འོ་སོ་སོ་ཐར་པའི་སྡོམ་པ་བླང་དགོས་ཤེས་མ་ཁག་ཅན་ནོག་ཡ། གལ་ཏེ་ཉེ་ཞའི་རྒྱུད་ལ་སོ་སོ་ཐར་པའི་སྡོམ་པ་མེད་ན་དེ་ནི་ཉེ་ཞའི་ཆོས་ཙམ་ཞིག་བསྒྲུབས་ན་ཡང་འོ་དེ་ཆོས་བསྒྲུབས་པའི་ད་ཕན་ཡོན་ཅིག་ཡོད་ཀྱག་པ་ཡིན་ན་ཡང་འབྲས་བུ་ཡང་དག་པ་ཞིག་ཉེ་ཞ་ཐོབ་ཅེས་མེད་ཀྱག་ཐག་ཆོད་དེ། ཅི་ཞུ་ན་དཔེར་ན་ང་ཏང་ཅིག་ནས་ཡིན་འགྲོ་ཅིག་ད་གྲོ་འབྲས་ཅིག་ཨ་ལུ་བོ་ལུ་ཚོད་མ་བ་མ་ཟ་ཚོ་ལོ་ཏོག་ཅི་ཞིག་བཏབ་ན་ཡང་ཞིང་ཞིག་མེད་ད་དེ་ནི་གང་ལྟར་ཅིག་ཟ་རོགས་ཙོགས་ཤིག་དེ་ནི་ཅིག་ས་སྐམ་པོ་ཙོགས་ཤིག་ཐོག་ཁ་ཅིག་བཏབ་ན་སྐྱེ་ཅེས་མ་ནོག་པ། འོ་དེ་སྐྱེ་ཅེས་ཟེར་བའི་ཀ་བཏབ་དགོས་སོ། ཞིང་རློན་པ་ཞིང་རྒྱལ་ལ་ཞིག་ག་ལོ་ཏོག་རྒྱལ་ལ་སྨིན་ས་ཞིག་ག་བཏབ་ན་དེ་ནི་ཁོ་སྐྱེ་ཅེས་ཟེར། དེ་ན་ཙོགས་ལ་དེ་ནི་ང་ཏང་འོ་དེ་ནི་ཅི་ཞིག་དགེ་བ་ཅོ་ཟ་ནས་དེ་ནི་ཁོ་སོ་སོའི་རྒྱུད་ལ་དེ་ནི་སོ་སོ་ཐར་པའི་སྡོམ་པ་དེ་མེད་ན་དེ་ནི་ང་ཏང་དགེ་བ་ཙམ་ཞིག་ཅོས་ན་ཡང་དེ་དགེ་བ་ཀུན་ཅིག་དཔེར་ན་ཟ་རོགས་ཙོགས་ད་ས་སྐྱ་སྐམ་པོ་ཙོགས་བཏབ་མཁན་ཙོགས་ཡིན་ནོག། དེ་སི་འབྲས་བུ་ཞིག་སྨིན་ཀ་མ་རག། དེ་སོང་པ་སང་འབྲས་བུ་ཞིག་སྨིན་ཅེས་སི་ཕི་ཡ་དེ་ནི་ང་ཏང་སོ་སོ་ཐར་པའི་སྡོམ་པ་དེ་བླངས་ཏེ་དེ་ནི་ང་ཏང་དགེ་བ་ཞིག་ཅོས་ན་དེ་ནི་དེ་དགེ་བ་དེ་འབྲས་བུ་ཡང་དག་པ་སྨིན་ཅེས་ཐག་ཆོད་དེ་ནོག་ཡ། དེ་སོང་པ་སང་འོ་ཉེ་ཞ་ད་ཆོས་པ་སུ་ཞིག་ཡིན་ན་ཡང་སོ་སོ་ཐར་པའི་སྡོམ་པ་ཞིག་ག་ནས་མེད་བླང་མཛད། འོ་སོ་སོ་ཐར་པའི་སྡོམ་པ་བླང་ཅེས་སི་ཕི་ཡ་ད་ཅི་གོང་དུ་ཞུས་མཁན་ནང་བཞིན་གྲྭ་པ་དང་ཨ་ནེ་ཅོ་དགོས་ཤེས་ཅང་མེད་ཀྱག། འོ་དེ་ནི་ཁྱིམ་པ་ཕོ་མོ་འོ་ནི་དགེ་བསྙེན་ནི་སྡོམ་པ་ཟེར་ཏེ་བླང་ཅེས་ཡོད་ཀྱག། ད་དགེ་བསྙེན་ནི་སྡོམ་པ་ནང་ང་ད་སྲུང་ཅེས་ཁ་ཅིག་ཞིག་ཡོད་ཀྱག་པ། དཔེར་ན་མི་སྲོག་མི་བཅད་ཅེས། དེ་ན་ཙོགས་ལ་ད་ཅིག་མི་རྐུ་ཅེས། དེ་ན་ཙོགས་ལ་རྫུན་མི་བཏང་ཅེས། དེ་ན་ཙོགས་ལ་ཅིག་སོ་སོའི་མག་པ་དང་སོ་སོའི་མནའ་མ་མཉམ་པོ་མ་གཏོགས་གཞན་མ་ད་བུ་མོ་མཉམ་པོ་འབྲེལ་བ་ལུས་འབྲེལ་མི་ཅོ་ཅེས་ཟེར་ཙོགས་ད་དེ་ཚོ་གི་ཁ་ཅིག་ཞིག་སྲུང་ཅེས་ཡོད་ཀྱག། དེ་ཙོགས་ང་ད་སྡོམ་པ་དེ་སྲུང་སྟེ་དེ་ནི་དེ་ཀ་ད་ཉེ་རང་ཉེ་ཞ་དེ་ཉམས་ལེན་ཅི་ཞིག་མཛད་ན་ཡང་དེ་ཉམས་ལེན་པོ་ཡང་དག་པ་ཞིག་ཐག་བཅད་དེ་གྱུར་ཏེ་ནོག་ཡ། དེ་མ་ནི་དེ་ཚོ་གི་སྡོམ་པ་སོ་སོར་ཐར་པའི་སྡོམ་པ་ཞིག་མེད་དེ་དེ་ནི་དགེ་བ་ཉེ་ཞ་ཙམ་ཞིག་མཚམས་སྒྲུབ་པ་ཉམས་ལེན་རྒྱ་ཆེན་པོ་ཞིག་མཛད་ད་ཡོད་ན་ཡང་དེ་སི་འབྲས་བུ་ཡང་དག་པ་ཞིག་ཐག་བཅད་དེ་ཁོ་རང་མི་སྦྱིན་ཅེས་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ནས་བཟུང་སྟེ་ད་ཡིན་རྗེ་བཙུན་མི་ལ་རས་པ་ཁོང་ཡང་གསུངས་ཏེ་འདུག་པ། འོ་སོ་སོར་ཐར་པའི་སྡོམ་པ་དེ་རྟེན་ཙོགས་ཤིག་ཚོར། རྟེན་ས་གཞི་ཙོགས་ཤིག་ཚོར་གསུངས་ཏེ་འདུག་པ། དེ་སོང་པ་སང་དེ་མ་ཁག་ཅན་ནོག། དེ་ཉིད་ཀྱི་ཐུགས་ཁ་བོར་མཛད་ཟེར་ཞུ་བ་ཡིན། དེ་ན་ཙོགས་ལ་ད་དེ་ཙོགས་སེ་སོ་སོར་ཐར་པའི་ད་སྡོམ་པ་དེ་བླངས་ཏེ་དེ་ནི་དེ་སྡོམ་པའི་བསླབ་བྱ་ཞིག་ཡོད་ཀྱག་པ། བསླབ་བྱ་བོ་དེ་ནི་ང་ད་སོ་སོའི་མིག་གི་དེ་ནི་འབྲས་བུ་ལྟར་དུ། མིག་གི་འབྲས་བུ་ཟེར་ན་སོ་སོའི་མིག་ནང་ཁོ་དེ་རྡོག་རྡོག་རིལ་རིལ་ཞིག་འདུག་པ། དེ་ཙོགས་ང་ད་སྲུང་དགོས་ས་ནོག། གལ་ཏེ་དེ་ཉམས་ན་ཡང་དེ་ནི་ང་ད་དེ་ཡང་བསྐྱར་གསོ་ཅེས། འོ་དེ་ཟུག་ཅོ་དགོས་ཤེས་ཁག་ཅན་ཚོར་ཟེར་དེ་ནི་རྗེ་བཙུན་མར་པ་ལོ་ཙཱ་ཁོང་ཞུ་བ་ཕུལ་འདུག་པ། དེ་ཅིག་གི་ནང་དེ་ནས་ཡང་ཁོང་ཡང་ད་དེ་ཙོགས་སེ་སོ་སོར་ཐར་པའི་སྡོམ་པ་དེ་ཅི་ད་ནི་ཁོ་ཐུན་མོང་ཙོགས་ནོག་པ། ད་ཐེག་པ་ཆེན་པོ་ཡིན་འགྲོ། ཐེག་པ་དམན་པ་ཡིན་འགྲོ། གསང་སྔགས་རྡོ་རྗེ་ཐེག་པ་ཡིན་འགྲོ། ཚང་མས་བླང་དགོས་ཤེས་ཟེར་ནི་སྡོམ་པ་ཙོགས་ཤིག་ཡིན་ནོག། སོ་སོར་ཐར་པའི་སྡོམ་པ་ཟེར་མཁན་པོ། ད་དེ་ཙམ་ཞིག་ང་དང་ཆོག་ཅེས་མི་ནུག། དེ་སོ་སོར་ཐར་པའི་སྡོམ་པ་བླང་བའི་ཁ་ཐོག་ག་དེ་ནི་ད་སོ་སོར་ཐར་པའི་སྡོམ་པ་གཅིག་པུ་བླངས་ཏེ་དེ་ནི་ཅིག་སོ་སོ་གཅིག་པུ་ཐར་ཅེས་སི་འདོད་པ་ཙོགས་ཤིག་མ་ནི་མེད་ན་དེ་ནི་ཐེག་པ་དམན་པར་འགྱུར་ཆ་ཅེས་འདུག། དེ་སོང་པ་སང་ད་ང་དང་དེ་ཟུག་མ་ཡིན་པ་སེམས་ཅན་ཐམས་ཅད་དེ་ནི་འཁོར་བ་ལས་བསྒྲལ་ཅེས་སི་དེ་ནི་འདོད་པའམ་དེའི་ཙོགས་སུ་བྱང་ཆུབ་མཆོག་ཏུ་གང་དག་སེམས་བསྐྱེད་དེ་དེ་ནི་བྱམས་དང་སྙིང་རྗེའི་སྒོ་ནས་ཅི་ཞིག་སྤྱོད་ན་ཡང་དེ་ནི་དགེ་བ་ཅི་ཞིག་སྤྱོད་ན་ཡང་དེ་དགེ་བ་ཐམས་ཅད་གཞན་དོན་དུ་བསྔོ་བ་དེ་ཟུག་ཞིག་སྤྱོད་ཐུབ་ན་དེ་ནི་ང་དང་ཐེག་ཆེན་སེམས་བསྐྱེད་ཟེར་མཁན་པོ་དེ་ཟུག་ཞིག་ཡིན་ཅེས་འདུག། དེ་སོང་པ་སང་ད་ང་དང་སོ་སོར་ཐར་པའི་སྡོམ་པ་བླངས་པའི་ཁ་ཐོག་ག་དེ་ནི་ང་དང་བྱང་ཆུབ་སེམས་དཔའི་སྡོམ་པ་ཡང་བླང་དགོས་ཤེས་མ་ཁག་ཅན་ཚོར་ཟེར་ཏེ་ཁོང་ཞུ་བ་ཕུལ་འདུག། འོ་དེ་ཡང་ཡིན་ནོག། དེ་ནི་ང་དང་ད་དག་ས་གོང་དུ་ཞུས་མཁན་ནང་བཞིན་དེ་ནི་ང་དང་ཅིག་ཐེག་པ་ཆེན་པོའི་ཆོས་ཉམས་སུ་ལེན་མཁན་ད་ང་དང་ལ་དྭགས་སོགས་ཡིན་ན་ཐེག་ཆེན་ནི་ཆོས་བླང་མཁན་མ་ནི་ ཐེག་དམན་ནི་ཆོས་ལེན་མཁན་ཞིག་དངོས་ནས་མེད་འགྲོ་བསམ་མ་རག། དེ་སོང་པ་སང་ད་ཐེག་པ་ཆེན་པོའི་ཆོས་ཉམས་སུ་ལེན་མཁན་ཞིག་ཡིན་ནས་བཟུང་སྟེ་དེ་ནི་ང་དང་སོ་སོའི་རྒྱུད་ལ་དེ་ནི་བྱང་ཆུབ་སེམས་དཔའི་སྡོམ་པ་ཟེར་མཁན་དེ་ག་ནས་མེད་ཡོད་དགོས་ཏེ་ནོག་པ། དེ་སོང་པ་སང་ད་ཅིག་བླ་མ་ཞིག་སྐུ་མདུན་ནས་ད་དེ་ཙོགས་སེ་སོ་སོར་ཐར་པའི་སྡོམ་པ་དེ་ན་རྫོགས་པ་བྱང་ཆུབ་སེམས་དཔའི་སྡོམ་པ་འོ་ཞུ་དགོས་ཤེས་མ་ཁག་ཅན་འདུག་ཨ། དེ་སོང་པ་སང་དེ་སོ་སོར་ཐར་པའི་སྡོམ་པ་ཙམ་མ་ཡིན་པ་བྱང་ཆུབ་སེམས་དཔའི་སྡོམ་པ་ཡང་ཞུ་དགོས་ཤེས་ཁག་ཅན་ཚོར་ཟེར་གསུངས་འདུག་ཨ། དེ་སོང་པ་སང་དེ་ཉེ་ཞ་ཡང་དེ་ནི་བྱང་ཆུབ་མཆོག་ཏུ་སེམས་བསྐྱེད་པ་དེ་མ་ཁག་ཅན་ཡིན་གྱི་འདུག། དེ་ནི་ དེ་ནི་ཁོང་ད་ཉན་རང་གི་ལམ་དེ་སྤངས་ཏེ་ཨ་ལ། དེ་ནི་ཐེག་པ་ཆེན་པོའི་ལམ་དུ་ཞུགས་ཏེ་དེ་ནི་ཐེག་ཆེན་གྱི་ལྟ་བ་རྣམ་པར་དག་པ་དེ་ང་དང་གཞིར་བཟུང་སྟེ་དེ་ནི་གསང་སྔགས་རྡོ་རྗེ་ཐེག་པའི་ལམ་མ་འཇུག་དགོས་ཤེས་འདུག། ད་དེ་ཡང་དེ་ནི་ལྟ་བ་རྣམ་པར་དག་པ་ཟེར་མཁན་དེ་རྟོགས་ཅེས་སི་ཕི་ཡ། དེ་ནི་ཅི་དགོས་ཤེས་འདུག་ཟེར་ན་བླ་མ་མཚན་ཉིད་དང་ལྡན་པ་ཞིག་དགོས་ཤེས་འདུག། འོ་བླ་མ་མཚན་ཉིད་དང་ལྡན་པ་དེས་སེ་དེ་ནི་དབང་བཞི། དེ་ནི་རྣམ་པར་དག་པའི་ཆོ་ག་ཚང་ཞིང་མ་ནོར་བ་དེ་ཚོ་ཞིག་ཡ་བསྟེན་ཏེ་དེ་ནི་བརྡ་འཕྲོད་པའི་དེ་ནི་ཐབས་དང་ཤེས་རབ་དང་ལྡན་པ་དེ་ཚོ་ཞིག་དགོས་ཤེས་འདུག་གསུངས་འདུག། ད་དེ་ཟེར་ན་ང་ད་ཧ་གོ་དགོས་ཤེས་ཟེར་ན་གང་ལྟར་དེ་ཡིན་ནོག། ད་བྱང་ཆུབ་སེམས་དཔའི་སྡོམ་པ་ཡོད་པ་ཙམ་གྱིས་ཡང་ང་ད་ཕན་ཐོགས་མི་རྒྱག་ཟེར་ན་ད་གང་ལྟར་དེ་ཟེར་ཁ་ཐོག་ག་གང་ལྟར་གསང་སྔགས་རྡོ་རྗེ་ཐེག་པའི་དེ་ནས་སྡོམ་པ་ཡང་ཞུ་དགོས་ཤེས་ཁག་ཅན་འདུག་གསུངས་འདུག། ད་གསང་སྔགས་རྡོ་རྗེ་ཐེག་པའི་སྡོམ་པ་ཞུ་ཟེར་ན་དེ་ནི་ང་ད་ཅིག་ད་དབང་ཆེན་བདེ་མཆོག་གི་དབང་ཆེན་ཡིན་འགྲོ། དགྱེས་པ་རྡོ་རྗེའི་དབང་ཆེན་ཡིན་འགྲོ། དེ་ནས་དུས་འཁོར་དབང་ཆེན་ཡིན་འགྲོ། ད་དེ་ཚོ་དབང་ཆེན་ཞུ་ཅེས། དེ་ནས་དབང་ཆེན་ཞུ་ཟ་ནས་གང་ལྟར་དབང་བཞི་ཟེར་མཁན་པོ་ཆ་ཚང་ཐོབ་པ་ནོག་པ། ད་དབང་བཞི་ཞུས་ན་དེ་ནས་བུམ་པའི་དབང་། གསང་དབང་། ཤེས་རབ་ཡེ་ཤེས་ཀྱི་དབང་། དེ་ནས་ཚེ་དབང་རིན་པོ་ཆེ་ཟེར་ཏེ་དེ་ཚོ་གི་དབང་བཞི་ཆ་ཚང་ཐོབ་པ་ནོག། དེ་ཐོབ་པ་ཅིག་དེ་ནས་ང་ད་འོ་དེ་ནས་གསང་སྔགས་ཀྱི་སྡོམ་པའང་ཐོབ་ཆ་ནོག། དེ་ནས་ང་དང་ལྷ་བསྐྱེད་རིམ་རྫོགས་རིམ་ཅི་ཞིག་སྒོམ་ན་ཡང་དེ་ཡང་དབང་ཆ་ཐོབ་ཆ་ནོག། དེ་སོང་པ་སང་དབང་ཟེར་ཅེས་པོ་ཅི་ཞུས་ཏེ་ནོག་ཞུས་ན་དེ་ནས་ཟབ་མོའི་དོན་ལྟ་ཅེས་ལ་འོ་དབང་ཆ་ཐོབ་པ་ཞིག་ལ་དབང་ཞུས་ཏེ་ཡིན་འདུག། འོ་དེ་ཐོབ་པ་ཅིག་དེ་ནས་བཟོ་སྟེ་ད་བསྐྱེད་རིམ་སྒོམ་ན་ཡིན། རྫོགས་རིམ་སྒོམ་ན་ཡིན་འགྲོ། དེ་ཀུན་དེ་ནས་བཟོ་སྟེ་སྒོམ་ཆོག་ཅེས་ཤིག་གང་ལྟར་འགྱུར་ར་ཅི་འདུག། འོ་ད་དེ་ཟུག་གི་དེ་ནས་དབང་དེ་མ་ཐོབ་ན་གང་ལྟར་ང་དང་ད་བསྐྱེད་རིམ་རྫོགས་རིམ་ཟེར་ཙོགས་དེ་ཟུག་གང་ལྟར་སྒོམ་ཅེས་ལ་དབང་མེད་པ་སང་ང་དང་སྒོམ་ན་ཡང་དེ་ནས་ང་དང་ཕན་ཐོགས་མེད་དེ་ནོག་ཡ་ལེ། དེ་སོང་པ་སང་ཉེ་ཞ་ཅིག་བསྐྱེད་རིམ་རྫོགས་རིམ་ཟེར་ཙོགས་དེ་ཟུག་སྒོམ་ན་ག་ནས་མེད། དེ་ནས་དབང་ཞིག་དགོས་ཤེས་ཟུག་མ་ཁག་ཅན་ཡིན་ནོག། དེ་དེ་ཟེར་ན་ད་ཁོང་དེ་གསུངས་འདུག། འོ་དེ་དེ་ནི་དབང་ཞུ་དགོས་ཤེས་ལུགས་མ་ཁག་ཅན་ཚོར་གསུངས་ཏེ། དེ་ནི་ད་དབང་ཞུས་ཏེ་སྟིང་ནས་འོ་དེ་ནི་ད་ཅི་གང་ཟག་གི་བདག་མེད་ཡིན་འགྲོ། ད་དེ་ལ་སོགས་པ་དེ་ཚོ་གི་ད་སྒོམ་མིན་ཅིག་ག་ད་གང་དཔེར་ན་ད་གང་ཟག་གི་བདག་མེད་ཙོགས་ཤིག་ཡིན་ན་གང་ཟག་གི་བདག་མེད་ཐོག་ག་སེམས་མཉམ་བཞག་ག་བོར་ཏེ་དེ་ནས་ད་མཉམ་བཞག་ག་བོར་ཏེ་ད་ཡུན་རིང་པོ་ཆ་ཅིག་དེ་ནས་རྣམ་རྟོག་རྒྱུན་ཆད་དེ་དེ་ནས་སེམས་ཁོ་རང་རྟོག་མེད་རྣམ་པར་རྟོག་པ་མེད་མཁན་དེ་ཚོ་ག་གྱུར་ཏེ་དེ་ནས་ཅིག་ལོ་དང་ཟླ་བ་ཞག་ཟེར་ཙོགས་ཙམ་ཞིག་ཆ་ན་ཡང་དེ་ནས་སོ་སོས་ཧ་མི་གོ་མཁན་ཅིག་གཞན་ནི་ཅིག་ཚོད་འཛིན་དགོས་པ་དེ་ཟུག་ཞིག་ཆ་ན་ད་ཞི་གནས་ཟེར་མཁན་དེ་དེ་ཟེར་ནས་འགྲུབ་སྟེ་ཡིན་གསུངས་འདུག། འོ་དེ་སོང་པ་སང་ད། ཡང་ང་དང་ཡི་ག་མཁྱེན་དགོས་ཤེས་ཅན་ཅིག་ཅི་འདུག་ཞུས་ན། ན་རྗེ་བཙུན་མི་ལ་རས་པས་གསུངས་འདུག། ཞི་གནས་ནམ་འགྲུབ་སྟེ་ཡིན་ཟེར་ན། སོ་སོས་ད་ཅིག་ཅི་ཞིག་སྒོམ་ན་བདག་མེད་དེ་སྒོམ་ན་བདག་མེད་སྒོམ་པ་ཡིན་འགྲོ། ད་བདག་མེད་མ་སྒོམ་ན་ཡང་ཅི་ན་ཡང་སྤྱིར་བཏང་ཁོ་མཚན་བཅས་མཚན་མེད་ཟེར་ཙོགས་ད་དེ་ཚོ་གི་ཞི་གནས་ཅི་ཞིག་སྒོམ་པ་ཡིན་ན་ཡང་ད་གང་ལྟར་སོ་སོའི་མཉམ་བཞག་ད་ད་ཅིག་དེ་ནི་མ་ནས་ཅིག་ཞག་དང་ཟླ་བ་ལོ་ལ་སོགས་པ་དེ་ཚོ་ད་ནང་ད་ཐུབ་ཅེས་ཤིག། དེ་ཙོགས་སེ་དེ་ལོ་དང་ཟླ་བ་ལ་སོགས་པ་དེ་ཚོ་གི་དུས་ཚོད་ཆ་མ་ཚོར་སོ་སོས་མ་ཚོར་མཁན་ཅིག་གཞན་མིས་ལྟ་དགོས་ཤེས་ཅན་དེ་ཚོ་ཞིག་འགྱུར་ར་ཅིག་དགོས་བཟོ་དེ་ད་ཞི་གནས་འགྲུབ་སྟེ་གསུངས་འདུག། འོ་ད་ཞི་གནས་འགྲུབ་ཅེས་སི་ཕི་ནི་འོ་ཟུག་ཞིག་གང་ལྟར་འོ་དགོས་ས་ཅི་འདུག། དེ་ནས་ད་ དེ་ཙོགས་སེ་ད་ཞི་གནས་སྒྲུབ་པ་ཞི་གནས་དེ་སྒྲུབ་པ་ཅིག་དེ་ནི་ད་དེ་རྒྱུན་དེ་ད་དྲན་ཤེས་སི་སྒོ་ནས་རྒྱུན་བསྐྱངས་ཏེ་དེ་ནི་དེ་བྱིང་བ་ཟ་ཙོགས་རྨུགས་པ་ཟ་ཙོགས་དེ་ཚོ་གི་དབང་དུ་མ་སོང་བར་དེ་ནི་དེ་ཚོ་ཡུན་རིང་པོ་སྒོམ་པ་ཅིག་དེ་ནི་ཡང་སྣང་ལ་རང་བཞིན་མེད་པ་གསལ་ལ་རྟོག་པ་མེད་པ་རྗེན་ནེ་ཡེ་རེ་གསལ་ལེ་སིང་ངེ་ཟ་ཙོགས་དེ་ཚོ་གི་ད་སྣང་བ་མང་པོ་ཞིག་འབྱུང་བ་ཡིན་ཀྱག་དེ་ཀུན་ཚང་མ་ཉམས་ཡིན་ཅེས་འདུག་ད་དེ་ཡང་ང་དང་སོ་སོ་སྐྱེ་བོ་འོ་ནས་དེ་ཅིག་ལྷག་མཐོང་ཡིན་ནོག་བསམ་སྟེ་ཅིག་འཛིན་ན་ཡང་འོ་ལྷག་མཐོང་མཚན་ཉིད་པ་ནི་འོ་དེ་ནས་སོ་སོ་སྐྱེ་བོ་ཞིག་མ་ནི་སྐྱེ་ཅེས་མི་ལུག་སོ་སོ་སྐྱེ་ལོ་ལྷག་མཐོང་མཚན་ཉིད་པ་ནི་ས་དང་པོ་ཐོབ་པ་དང་དེ་ནས་ལྷག་མཐོང་སྐྱེ་བ་གཉིས་ཀ་དུས་མཉམ་ཡིན་ཅེས་འདུག་ཞུས་ཀྱག་མར་པ། ད་དེ་སོང་པ་སང་ད་ཡི་གེ་ནང་ང་ད་ཡང་མཁྱེན་དགོས་ཤེས་ཅིག་འོ་ད་གོང་དུ་ཞུས་ཁ་ནང་ཞི་གནས་སྒྲུབ་ཟེར་ན་ད་དེ་ཚོ་ཞིག་དགོས་སོ། ད་ཞི་གནས་དེ་སྒྲུབ་པ་ཅིག་དེ་ནི་དེ་རྒྱུན་བསྐྱངས་ཏེ་འབོར་བ་ཅིག་ད་ང་ད་སྣང་བ་ད་ས་གོང་དུ་ཞུས་ཁ་ནང་བཞིན་ད་ཅིག་སྣང་ལ་རང་བཞིན་མེད་པ་གསལ་ལ་རྟོག་པ་མེད་པ་རྗེན་ནེ་ཡེ་རེ་གསལ་ལེ་སིང་ངེ་ཟ་ཙོགས་དེ་ཚོ་གི་སྣང་བ་ཉམས་ཤིག་ཤར་ར་ཅིག་འདུག་པ། དེའི་གང་ལྟར་ལྷག་མཐོང་མ་ནོག་གསུངས་འདུག་ཨ། ལྷག་མཐོང་མཚན་ཉིད་པ་སོ་སོ་སྐྱེ་བོ་མ་ནི་སྐྱེ་ཅེས་མི་ནོག་གསུངས་འདུག་ཨ། དེ་གསུངས་པ་སང་ཡང་ང་ད་འོ་ཅིག་སོ་སོ་སྐྱེ་བོ་ཡིན་པ་ལ་དེ་ནི་ལྷག་མཐོང་ང་འགྲུབ་སྟེ་ཡོད་བསམ་མཁན་དེ་ཚོའང་ཡོད་སྲིད་པ་ནོག་དེ་སོང་པ་སང་ད་ང་དང་སོ་སོ་སྐྱེ་བོ་ཡིན་ཚུགས་པ་ནི་གང་ལྟར་ལྷག་མཐོང་ང་དང་རྒྱུད་ལ་སྐྱེ་ཅེས་ལྷག་མཐོང་མཇལ་ཅེས་འོ་དེ་གང་ལྟར་གོ་སྐབས་དེ་མེད་ཅེས་འདུག་ཡིན་ནོག་ཁོ་རང་གསལ་པོ་གསུངས་འདུག་ཨ། འོ་ས་དང་པོ་ཐོབ་པ་དང་དེ་ནི་ལྷག་མཐོང་ཐོབ་པ་གཉིས་དུས་མཉམ་ཡིན་ཅེས་འདུག་ཟེར་ཏེ་རྗེ་བཙུན་མི་ལ་རས་པས་གསུངས་འདུག་ཨ། འོ་ད་དེ་དང་དེ་ནི་ད་ཞི་གནས་དེ་ཚོའི་སྒོམ་དུ་འདུག་པ་ཅིག་དེ་ནི་དེ་ཞི་གནས་སི་ཉམས་ལ་དེ་ནི་ཅིག་འོ་ད་ལྷའི་སྐུ་མཇལ་ལ་ཙོགས། དེ་ན་ཙོགས་ལ་ཅིག་ལྷའི་གསུང་ཐོས་ས་ཙོགས། དེ་ན་ཙོགས་ལ་ད་ཡང་ན་ཡིག་འབྲུ་ལ་སོགས་པ་མཇལ་ལ་ཙོགས། ཐིག་ལེ་ལ་སོགས་པ་མཇལ་ལ་ཙོགས། འཇའ་འོད་སྣ་ཚོགས་པ་མཇལ་ལ་ཙོགས། ད་དེ་ཚོ་གི་ཅིག་ཉམས་སྣ་ཚོགས་པ་འབྱུང་ཅེས་པོ་དེ་ནི་ཅིག་ཁོ་སྒོམ་པའི་རྟགས་ཙམ་ཅིག་ཡིན་ཅེས་མ་ནི་དེ་ཡང་སྙིང་པོ་གང་ཡང་ཡོད་ཅེས་མི་རུག་ཟེར་ཏེ་ཞུས་ཀྱག་དེ་སོང་པ་སང་ང་ད་དེ་ཀུན་མཁྱེན་དགོས་ཤེས་ཁག་ཅན་འདུག་ཨ། ད་ང་ད་ཞི་གནས་དེ་ཚོ་གི་ཅིག་ཞི་གནས་ལྷ་སྐུ་བ་བསྟེན་ཏེ་དེ་ནི་ཞི་གནས་སྒོམ་པ་ལ་སོགས་པ་ད་གང་ལྟར་བསྐྱེད་རིམ་སྒོམ་ན་ཡང་དེ་ན་ཁོ་ཞི་གནས་ཙོགས་གསུངས་དེ་ན་ད་དེ་ལ་བརྟེན་ཏེ་ང་ད་དེ་ནི་ལྷའི་སྐུ་མཇལ་བ་སོགས་དེ་ཚོ་འབྱུང་ཅེས་ཡོད་སྲིད་པ་ནོག་པ། དེ་སོང་པ་སང་དེ་ཟེར་ན་ཡང་སོ་སོ་ཅིག་ང་རྒྱལ་ཙོགས་མི་སྐྱེ་ཅེས། འོ་ད་དེ་བོ་ལ་མ་དྲག་པོ་ཞིག་མི་འཛིན་ཅེས། འོ་དེ་ཁག་ཅན་ཡིན་གྱི་འདུག་ཨ། གལ་ཏེ་དེ་ཚོ་མཇལ་ན། སྤྱིར་བཏང་ཁོ་སྒོམ་པའི་རྟགས་ཙམ་ད་ཡིན་ནོག་ཡིན་ཅེས་ད་རྒྱལ་ལ་ཡིན་ནོག་ཡིན་ན་ཡང་ད་དེ་ཅིག་འཛིན་པ་ཞུགས་ཏེ་འོ་ཅིག་དེ་ཚོ་བཅོས་ན་ཅང་ཕན་ཐོགས་མེད་ཀྱག་དེ་ཅང་སྙིང་པོ་མི་རུག་གསུངས་འདུག་ཨ། འོ་དེ་ཅིག་དེ་ང་ད་ཁག་ཅན་ཅིག་འདུག་དེ་ནས་ཡང་ཁོང་ཁ་ཅིག་ཅིག་ཅི་གསུངས་འདུག་ཞུ་ན། ད་ང་དང་རྒྱུད་ལ་ལྷག་མཐོང་སྐྱེ་ཅེས་སི་ཕི་ཡ་དེ་ནས་ཅི་དགོས་ཤེས་འདུག་ཞུ་ན། དེ་ནས་ཞི་གནས་བཟང་པོའི་ཉམས་ངར་འདོན་དང་བཅས་པ་དང་། སོ་སོར་རྟོག་པའི་ཤེས་རབ་ཟབ་མོའི་སྤྱོད་པ་འི་གཉིས་པོ་དེ་ནས་ལྷག་མཐོང་ཐོབ་ཅེས་སི་ཕི་ཡ་མ་ནི་ཐབས་མེད་དུ་མི་རུང་བ་ཞིག་འདུག་ཨ་ནི་མེད་དགོས་ཤེས་འདུག་གསུངས་འདུག་ཨ། དེ་སོང་པ་སང་ང་དང་ད། འོ་བོད་བརྒྱུད་ནང་བསྟན་ཚོགས་ཤིག་ཡིན་ན་དམིགས་བསལ་ལས་ཞི་གནས་ཤིག་ང་དང་གང་ཡང་མ་སྒོམ་མ་ནོག་ད་ང་དང་མང་ཆེ་བ་ཅི་བྱ་ད་ཅིག་མ་ཎི་འདོན་ཅེས་རེ་ཙོགས་རེ་ཅིག་ཁ་ཏོན་བཅོ་ཅེས་རེ་ཙོགས་རེ་མ་ནི་སྒོམ་རྒྱབ་ཅེས་ཟེར་མཁན་དེ་ཙམ་ཞིག་ང་དང་ལུགས་སྲོལ་རིག་མིན་ནོག་དེ་སོང་པ་སང་ང་དང་ཞི་གནས་སོ་སོའི་རྒྱུད་ལ་ལྷག་མཐོང་འོ་ད་ཅིག་ལྷག་མཐོང་ཐོབ་དགོས་ཟེར་བསམ་ན་ནི་ད་ལྷག་མཐོང་མ་ཐོབ་བར་དུ་ང་དང་འཁོར་བ་ནས་ཐར་ཅེས་ཟེར་ཞིག་མི་ཐེག་འཁོར་བ་ནས་ཐར་ཅེས་ཟེར་བའི་ལྷག་མཐོང་ཐོབ་དགོས་ཟེར་ནོག་ལྷག་མཐོང་ཐོབ་པར་བྱེད་པ་ལ་ཞི་གནས་སི་ཉམས་བཟང་པོ་དང་དེ་ནི་སོ་སོར་རྟོག་པའི་ཤེས་རབ་ཟེར་ན་སོ་སོར་རྟོག་པའི་ཤེས་རབ་ཟེར་ན། སོ་སོར་རྟོག་པའི་ཤེས་རབ་ཟབ་མོའི་སྤྱོད་པ་ཟེར་ན་ད་གང་ལྟར་ང་དང་བརྟག་དཔྱད་བཅོ་ཅེས་ཅིག་འོང་ཅེས་མ་ན། དཔེར་ན་ངའི་ལུས་པོ་མི་རྟག་པ་ཡིན་ནོག་མི་རྟག་པ་ག་ཟུག་ཡིན་ནོག་མི་རྟག་པ་ཡིན་པའི་རྒྱུ་མཚན་ཅི་ནོག་ཟེར་ཏེ་དེ་ཚོའི་བརྟག་དཔྱད་བཅོ་ཅེས་པོ་དེ་ནི་སོ་སོར་རྟོག་པའི་ཤེས་རབ་ཟབ་མོའི་སྤྱོད་པ་ཟེར་འདུག་ཨ། འོ་ད་དེ་ཚོ་གི་དེ་ནི་ཞི་གནས་དང་། ཞི་གནས་ཟེར་ན་ཁོ་རྩེ་གཅིག་ཏུ་བོར་ཅེས། སོ་སོར་རྟོག་པའི་ཤེས་རབ་ཟབ་མོའི་སྤྱོད་པ་ཟེར་ན་རྩེ་གཅིག་ཏུ་མ་བོར་ར་དེ་ནི་བརྟག་དཔྱད་བཅོ་ཅེས་པོ། དེ་གཉིས་ཀ་བོ་དེ་ནི་ང་དང་ལྷག་མཐོང་རྒྱུད་ལ་སྐྱེ་ཅེས་སི་ཕི་ཡ་འོ་ཁ་ནི་མེད་དགོས་ཤེས་ཅན་ནི་ང་ཟུག་གོ་ད་ཐབས་ཟེར་ན་དེ་ཡིན་ཅེས་འདུག་ཟེར་ཏེ་རྗེ་བཙུན་མི་ལ་རས་པས་གསུངས་འདུག་ཨ། དེ་སོང་པ་སང་ང་དང་སྒོམ་རྒྱབ་ཅེས་དེ་ཀུན་མ་ཁག་ཅན་ཡིན་ཅེས་འདུག་ ད་ཞི་གནས་སྒྲུབ་དགོས་ཤེས་པོ། དེ་རྗེས་གསུང་མཛད་དོ། དེ་ནས་འོ་དེ་ནས་ཞི་གནས་དེ་གང་ལྟར་ཁོང་ག་ཟུག་ཞིག་ཚོར་ཟེར་ན་སྲས་ཀ་ཙོགས་ཚོར་གསུངས་ཏེ་འདུག་ཨ། སྲས་ཀ་ཙོགས་མ་རེད། སྲས་ཀ་འོ་མ་ཙོགས་ཞི་གནས་དེ། ད་སྲས་ཀ་འོ་མ་དེ་ཡང་མ་འཛག་ག་སྲས་ཀ་གོང་མ་དེ་ཡང་འཛག་ཅེས་ཤིག་མེད་ཀྱག་པ། སྲས་ཀ་གོང་མ་འཛག་ཅེས་ཟེར་བས་སྲས་ཀ་འོ་མ་དེ་ག་ནས་མེད་འཛག་དགོས་ཨ་ལ། འོ་དེ་སོང་པ་སང་ཞི་གནས་དེ་ག་ནས་མེད་དགོས་ཤེས་འདུག་གསུངས་ཏེ་ནོག་ད་མདོར་ན། དེ་རྗེས་གལ་ཆེན་མོ་ཞིག་གསུངས་ཏེ་འདུག་ཨ། དེ་ཉིད་བཞིན་ཐུགས་ཁག་པོ་རུ་མཛད། དེ་ནས་ཁོང་ཡང་ཅི་གསུངས་འདུག་ཞུ་ན། འོ་ད་ཡིས་དེ་ནི་ཁོང་ཅི་ཞུ་དོག་ཞུ་ན། ཁོང་ད་ཟུག་ཞུ་དོག་དམ་པ་གསུམ་གྱི་རྩིས་ཟིན་པ་དེ་མ་ཁག་ཆེན་མོ་ཡིན་ཅེས་འདུག་འོ་ཟུག་ཞིག་ཁག་ཆེན་མོ་ཡིན་ཅེས་ཞིག་ཚོར་གསུངས་ཏེ་ཞུ་དོག་ད་དམ་པ་གསུམ་ཞུ་ན་ད་རྒྱུན་དུ་ཁོ་ང་ད་བླ་མ་འོ་ན་མང་པོ་གསུངས་ཏེ་ནོག་པ། སྦྱོར་བ་སེམས་བསྐྱེད་དམ་པ། དངོས་གཞི་དམིགས་མེད་དམ་པ། དེ་ནས་མཇུག་བསྔོ་བའི་དམ་པ་ཟེར་ཏེ། འོ་ད་དེ་ཙོགས་སེ་རྩིས་ཟིན་དགོས་ཤེས་པོ་མ་ཁག་ཅན་འདུག་དེ་ཙོགས་སེ་རྩིས་ཟིན་པའི་ངང་ནས་དེ་ནས་དགེ་བ་ཅོ་ཅེས་པོ་དེ་ནས་ལམ་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་ཡིན་མཁན་ཅིག་མི་གོ་ཟེར་ཏེ་དེ་ནས་རྗེ་བཙུན་མི་ལ་རས་པས་བླ་མ་མར་པ་ཞུས་ཏོ། འོ་དེ་སོང་པ་སང་དེ་ནས། འོ་དེ་ཙོགས་སེ་དེ་ནས་དམ་པ་རྣམ་པ་གསུམ་པའི་རྩིས་ཟིན་པ། ད་ང་དང་དགེ་བ་ཅི་ཞིག་བསྒྲུབ་ན་ཡང་ད་དེ་མ་ནས་མེད་དུ་མི་རུང་བ་ཏན་ཏན་ལ་ཡིན་ནོག་གལ་ཏེ་དེ་ཟུག་ང་དང་དགེ་བ་ཞིག་མ་ཎི་ཞིག་མ་ནས་མ་བཏོན་ན་ཡང་མ་ཎི་ཚིག་གཅིག་མ་ནས་མ་བཏོན་ན་ཡང་ད་གང་ལྟར་དེ་ཟུག་གི་དམ་པ་གསུམ་གྱི་རྩིས་མ་ཟིན་ན་ད་སྤྱིར་བཏང་ནས་མ་ཎི་བཏོན་པའི་ཕན་ཡོན་ཙམ་ཞིག་སྤྱིར་བཏང་ནས་བཏོན་པའི་ཕན་ཡོན་ཙམ་ཞིག་ད་ཡོད་འགྲོ་བ་ཡིན་ན་ཡང་དེ་ཅིག་ཕན་ཡོན་ཡང་དག་པ་ཞིག་ད་ཤེས་མ་ན། འོ་ད་དེ་གང་ལྟར་འབྱུང་ཅེས་སི་ཕི་ཡ་དམ་པ་གསུམ་གྱི་རྩིས་ཟིན་དགོས་ས་དེ། དེ་སོང་པ་སང་ང་དང་དགེ་བ་ཅི་ཞིག་བསྒྲུབ་ན་ཡང་དེ་ནི་མགོ་མ་སེམས་སྐྱབས་འགྲོ་སྐྱབས་དཀོན་མཆོག་གསུམ་ཡིན་འགྲོ་ལ་དེ་ནི་རྩ་བ་གསུམ་ཡིན་འགྲོ་དེ་ཡ་སྐྱབས་བཅོལ་ཅེས། དེའི་སྟེང་ནས་དེ་ནི་སེམས་ཅན་ཐམས་ཅད་དེ་ཕི་ཡ་ཡིན་བསམ་སྟེ་སེམས་བསྐྱེད་ཅེས་དེ། ཁག་ཅན་ཡིན་གྱི་འདུག་མགོ་མ་ཁོ་རང་ཆོས་མ་ཆོས་སུ་ང་ལ། དེ་ནས་ཆོས་ཆོས་ཟ་ནས་དེ་ནས་ང་དང་ཅིག་འོ་ཁོ་རང་ཆོས་ཟ་ནས་ཆོས་ཅི་ཞིག་ཅོ་ཡོད་ན་ད་དཔེར་ན་ཉེ་རང་སྤྱན་རས་གཟིགས་ཤིག་སྒོམ་མ་ཡོད་ན་སྤྱན་རས་གཟིགས་ཀྱི་དེ་ནས་སྒོམ་སྟངས་སྒོམ་ལུགས་ག་ཟུག་ཞིག་ཡིན་ན་དེ་ཇི་མ་ཇི་བཞིན་སྒོམ་ཅེས་ཡིན་ངེས་ལ། འོ་དེ་ཡང་དེ་ནས་ཅིག་ལྟ་བ་རྣམ་པར་དག་པ་དམིགས་མེད་ཀྱི་རྩིས་ཟིན་པ་དེ་ཚོ་གི་སྒོ་ནས་བསྒོམས་ཏེ། དེ་ནས་ད་དེ་ཀུན་དགེ་བ་ཆ་ཚང་བསྒྲུབས་ཚར་ཏེ་སྟེང་ནས་དེ་ནས་དེ་དགེ་བ་དེ་སེམས་ཅན་ཐམས་ཅད་ཀྱི་དོན་དུ་བསྔོ་བ་བཏང་ཅེས། མ་ལ་སེམས་ཅན་ཐམས་ཅད་དེ་ཕི་ཡ་ཡིན་བསམ་སྟེ་དེ་ནས་བསྔོ་ཅེས་པོ་ད་མ་ཁག་ཅན་ཡིན་གྱི་འདུག་དགེ་བ་ཅི་ཞིག་བསྒྲུབས་ན་ཡང་འོ་དེ་ཡིན་ཅེས་པོ་མ་ཁག་ཅན་ཚོར་ཟེར་དེ་ནས་བླ་མ་མར་པ་ཞུས་ཏོ། དེ་ནས་ཡང་ཁོང་ཅི་ཞུས་ཏོ་ཞུ་ན། ད་མི་གྲོད་པ་ལྟོགས་མཁན་ཞིག་ཡོད་ན། དེ་མི་དེ་སེ་གྲོད་པ་འགྲངས་ཅེས་སི་ཕི་ཡ་དེ་ནས་ཟན་ཟེར་ཏེ་ཁོ་ཧ་གོ་བ་ཙམ་ཅིག་གིས་ཕན་ཅེས་མི་རུག་ཟན་དེ་ཟ་དགོས་ཤེས་འདུག་འོ་དེ་ན་ཙོགས་ལ་དཔེ་དེ་ན་ཙོགས་ལ་དེ་ནི་ང་དང་སྟོང་ཉིད་རྟོགས་ཅེས་སི་ཕི་ཡ། འོ་སྟོང་ཉིད་དེ་དེ་ནི་དོན་དག་ཧ་གོ་བ་ཙམ་གྱིས་དེ་ནི་ང་དང་ཅང་ཕན་ཅེས་མི་རུག་འོ་སྟོང་ཉིད་དེ་རྟོགས་ཅེས་སི་ཕི་ཡ་ང་དང་སྒོམ་དགོས་ཤེས་འདུག་ཟེར་ཏེ་ང་དང་བླ་མ་མར་པ་ཞུས་ཏོ། ད་འི་ཁ་ན་ང་དང་མ་ཨ་ཟུག་ཅི་ཞག་ད་ཡོན་ཏན་ཆེན་མོ་ཞིག་ཐོབ་ཅེས་ཟེར་ཀྱག་ཅི་ཞུ་ན་ད་ང་དང་ཅིག་ཆོས་ཅི་ཞིག་ཅོ་ན་ཅི་དང་གོ་མ་ཧ་ད་གོ་དགོས་ས་ནོག་ཧ་གོ་ཅེས་སི་ཕི་ཡ་ང་དང་ཐོས་པ་ཅོ་དགོས་ས་ནོག་ད་ཐོས་པ་ཅོ་ཅེས་སི་ཕི་ཡ་ང་དང་ཅི་དང་དང་དེ་རིང་ཐབས་ཤེས་རྒྱ་ཤོག་པོ་ད་ང་དང་བཤད་གྲྭ་པ་འདྲ་བྱས་ན་རྒྱ་ཤོག་དེ་ནོག་ད་དེ་མ་ཡིན་ན་ཡང་དེ་ནི་ང་དང་ཅིག་སོ་སོའི་ཡུལ་ལ་དེ་ནི་བླ་མ་དགེ་བའི་བཤེས་གཉེན་མཁན་པོ་ཙོགས་དེ་ཚོ་ཡོད་ན་ཁོང་སྐུ་མདུན་ལ་སོང་སྟེ་དེ་ནི་ཅིག་སོ་སོའི་ཉམས་ལེན་ཅི་ཞིག་ཅོ་ཡོད་ན་དེ་སི་སྐོར་ལ་དེ་ནི་ཅིག་འོ་ཁྲིད་ཀ་ཞུ་ཅེས་ད་དེ་ཟུག་མཛད་ན་ད་གང་ལྟར་ང་དང་ཅི་ཞིག་ཉམས་ལེན་ཅོ་ན་དེ་ཧ་གོ་ཅེས་ཟེར་ནོག་པ། ད་ང་དང་དེ་ཧ་གོ་བ་ཙམ་ཅིག་གིས་ང་དང་ཕན་ཐོགས་མེད་གསུངས་འདུག་ཨ། ད་ཅི་ཞིག་ཧ་གོ་སྟེ་ཡོད་ན་དེ་བོ་ང་དང་སྒོམ་ཅེས། མཐར་ཐུག་ང་དང་མ་སྒོམ་ན་དེ་ནི་ཅང་གང་དེ་ཧ་གོ་ཅེས་པོ་ཐོས་པ་མང་པོ་རྒྱ་ཆེན་མོ་ཅོ་ཅེས་པོ་ཅང་མི་ཕན་གསུངས་ཏེ་འདུག་ཨ། དེ་སོང་པ་སང་ང་དང་སུ་དང་སུ་ཞིག་ཡིན་ན་ཡང་དེ་ནས་ཆོས་སི་སྐོར་སྦྱངས་ཏེ་སྟིང་ནས་ཆོས་སི་སྐོར་ལ་ཐོས་བསམ་བཅོས་ཏེ་སྟིང་ནས་མཐར་ཐུག་ང་དང་གང་ལྟར་སྒོམ་ཅེས། འོ་དེ་མ་ནི་མི་ཕན་ཅེས་པོ་ང་དང་ཧ་གོ་དགོས་ཤེས་ཁག་ཅན་འདུག་གསུངས་འདུག་ཨ། དེ་ཅིག་འདུག། དེ་ནས་ཡང་ཁོང་གལ་ཆེན་མོ་ཅིག་ཅི་གསུངས་འདུག་ཞུ་ན། ང་དང་རྒྱུད་ལ་ལྷག་མཐོང་གི་རྟོགས་པ་སྐྱེ་ཅེས་སི་ཕི་ཡ། དེ་ནས་ཐབས་ཙོགས་ཏེ་ཐབས་རྒྱལ་ཤོས་ཙོགས་ཏེ་ཅི་འདུག་ཞུ་ན། རྗེས་ཐོབ་ཟ་ནས་དེ་ནས་བསགས་སྦྱང་གཉིས་ཡེངས་མེད་དུ་འབད་ཅེས་དེ་མ་ཁག་ཅན་འདུག་གསུངས་ཏེ། ཁག་ཅན་ཡིན་ཅེས་འདུག་ཟེར་ཏེ་བླ་མ་མར་པ་ཞུས་ཏོ། ད་གང་ལྟར་ཅི་ཞུས་ཏེ་ནོག་ཟེར་ན། སོ་སོའི་རྒྱུད་ལ་ད་ལྷག་མཐོང་གི་རྟོགས་པ་སྐྱེ་ཅེས་སི་ཕི་ཡ་རྗེས་ཐོབ་པའི་སྐབས་ཟེར་ན་ང་དང་ད་དཔེར་ན་ཐུན་གཅིག་བཏང་ཡོང་ན་ད་སྐྱིལ་ཀྲུང་བཅག་སྟེ་ཡོད་ཟེར་མཉམ་བཞག་འདི་ཟེར་ན་ད་ཐུན་རྫོགས་ཀ་ནོག་པ་མཉམ་བཞག་ཡིན་ན། དེ་རྗེས་ཐོབ་ཟེར་ན་ད་དེ་ཐུན་གྲོལ་ཏེ་སྟིང་ནས་དེ་ནི་ང་དང་ཅི་ཡོང་བ་གོང་མ་ཆ་ཅེས་ཁར་ཇི་ཟ་ཅེས་ཁར་ཇི་བཀོལ་ཅེས་དེ་ནི་ཅི་ངལ་གསོ་ཅེས་ད་དེ་རྗེས་ཐོབ་པའི་སྐབས་ཟེར་ན་འོ་དེ་ཟ་ནས་ཐུན་ལ་མ་ད་ཟེར་ནས་ད་རྗེས་ཐོབ་པའི་སྐབས་ཟ་ནས་དེ་ནི་ང་དང་ཅིག་བསགས་སྦྱང་ཟེར་ན་བསགས་ཟེར་ན་ཚོགས་བསགས་ཅེས། ད་དཔེར་ན་ང་དང་མཎྜལ་ཕུལ་ཅེས་སོགས་ཡིན་འགྲོ། དེ་ནས་སྦྱང་ཟེར་ན་ང་དང་ཅི་ལོ་སྒྲིབ་པ་སྦྱང་ཅེས། ད་དེ་སི་ཕི་ཡ་ང་དང་ཡིག་བརྒྱ་སིལ་ལ་ཡིན་འགྲོ། ཡང་ན་ཅིག་ད་བཛྲ་ས་ཏྭ་ཙོགས་ཡང་ན་ཅིག་ལྟུང་བཤགས་ཙོགས་ད་དེ་ཚོ་ང་དང་སྡིག་པ་བཤགས་ཅེས་ཐབས་མང་པོ་རྒྱ་ཚ་ཚ་བརྡབ་པ་ཙོགས། འོ་དེ་ནས་ཙོགས་ལ་ད་ཕི་ལོག་ལྷ་ཁང་ཙོགས་ཡིན་ན་ལྷ་ཁང་ཙོགས་ཡིན་ན་དེ་ནས་ཁྱིམ་ས་འདི་ཡ་ཙོགས། འོ་ད་དེ་ཚོ་གི་གང་ལྟར་ཚོགས་བསགས་སྒྲིབ་པ་སྦྱང་བ་རྗེས་ཐོབ་སྐབས་སུ་དེ་ཡང་འབད་དགོས་ཤེས་སོ་མ་ཁག་ཅན་འདུག་གསུངས་ཏེ་འདུག་བ། དེ་གསུངས་པ་སང་དེ་སྐྱིན་དགོས་ཤེས་ཅིག་འདུག། ད་དེ་ནས་ད་མདོར་བསྡུས་ཏེ་ཞུ་ན། དེ་ནས་རྗེ་བཙུན་མི་ལ་རས་པས་དེ་ཐ་མ་ཅི་ཞུས་སོ་ཞུ་ན། ད་གང་ལྟར་ཅིག་གི་སྟོང་པ་ཉིད་ཟེར་ར་འགྲོ། མཉམ་ཉིད་ཟེར་ར་འགྲོ། བརྗོད་མེད་ཟེར་ར་འགྲོ། ད་མི་རྟོག་པ་ཟེར་ར་འགྲོ། ད་དེ་ཀུན་གང་ལྟར་ཅིག་གསང་སྔགས་རྡོ་རྗེ་ཐེག་པའི་ལམ་མི་དེ་ནི་ལྟ་བ་ཡིན་ཅེས་འདུག། དེ་ཙོགས་སི་ལྟ་བ་དེ་སོ་སོའི་རྒྱུད་ལ་མངོན་དུ་གྱུར་ཅེས་སི་ཕི་ཡ། སོ་སོའི་རྟོགས་ཅེས་སི་ཕི་ཡ་ཅི་ཅོ་དགོས་ཤེས་འདུག་ཞུ་ན། དེ་ནི་གང་ལྟར་གྱོང་ལྟོ་གོས་གཏམ་གསུམ་ལ་བཏང་སྟེ་དེ་ནི་ཅིག་རིའི་བུ་བྱས། ན་བུན་གྱི་གོས་གྱོན་ཏེ་དེ་ནི་ཚེ་དང་སྒྲུབ་པ་མཉམ་པ་ཞིག་བཅོས་ན། དེ་ནི་མཐར་ཐུག་གི་རྟོགས་པ་དེ་དེ་ནི་འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་དུ་དེ་ནི་བླ་མ་འབུལ་ཐུབ་ཅེས་ཤིག་ཡོང་ཅེས་འདུག། འོ་གསུངས་ག་དུ་དེ་ཚོ་ཞུས་སོ། དེ་གསུངས་པ་སང་ད་ང་དང་དེ་ག་ང་དང་ཧ་གོ་དགོས་ཤེས་ཅན་ཅི་འདུག་ཞུ་ན། ད་ང་དང་ཆོས་སྒྲུབ་ཅེས་པོ་ཟླ་བ་གཅིག་མིན་ཟླ་བ་གཉིས་མིན་ལོ་གསུམ་མིན་དེ་ཚོ་གི་ཅིག་ཚད་མ་བོར་ར། ཤི་ཤི་ཚུགས་པ། ང་དང་ཉམས་ལེན་བཅོ་ཡིན་བསམ་མཁན་ཅིག་བསམ་བློའང་དེ་ཚོ་ཞིག་ཁུར་ཏེ་བཅོའང་གང་ལྟར་ཤི་ཤི་ཚུགས་པ་བཅོ་ཅེས། དེ་ཁག་ཅན་ཡིན་གྱི་འདུག། འོ་འབྲས་བུ་རེ་བ་དེ་ཙམ་མ་བཅོ། དེ་མ་ནི་ང་དང་མདང་དེ་རིང་ལོ་གསུམ་འདི་ནི་མ་དྲག་པོ་ཙོགས་ཤིག་རྩི་སྟངས་འདུག་པ། མ་བྱས་ན་ལོ་གསུམ་རྗེ་བཙུན་མི་ལ་རས་པའི་ད་ཡིན་ནི་གསུང་ཚོགས་ལྟར་ན་ལོ་གསུམ་ལྟར་ན་རྒྱལ་ལ་ད་ཡིན་ནོག། ཡིན་ན་ཡང་ཁོ་ཚེ་དང་སྒྲུབ་པ་མ་ཉམས་ན་དེ་ལོ་གསུམ་ཅང་ཕན་ཐོགས་ཤིག་མེད་ཅེས་འདུག་ག་ན། དེ་སོང་པ་སང་ང་དང་ཅིག་མཐར་ཐུག་གི་རྟོགས་པ་རྒྱུད་ལ་སྐྱེ་དགོས་ཟིན་བསམ་ན། འོ་དེ་ནི་ཅང་གང་ཚེ་འདི་ལ་ཅང་རེ་བ་མ་བཅོ་བ་ད་ཤི་ཤི་ཚུགས་པ་ངས་ཉམས་ལེན་དེ་བཅོ་ཡིན། བསམ་ཅི་ཞིག་མ་ནི་རེ་བ་གང་ཡང་མ་བཅོ་བ་ཤི་ཤི་ཚུགས་པ་སོ་སོའི་ཉམས་ལེན་རྒྱུན་སྐྱོང་ཅེས་ཆུ་བོའི་རྒྱུན་ནང་བཞིན་འོ་སྐྱོང་སྟེ་བོར་ན་དེ་ནི་ཅིག་སོ་སོའི་མཐར་ཐུག་གི་རྟོགས་པ་དེ་གང་ལྟར་འོ་ཏན་ཏན་ལ་རྒྱུད་ལ་སྐྱེ་ཅེས་ལ་གང་ལྟར་ཐེ་ཚོམ་ཞིག་མེད་ཅེས་འདུག། འོ་དེ་སོང་པ་སང་ད་ཁོང་ད་གང་ལྟར་ཁོང་རང་ད་ཉམས་དང་རྟོགས་པ་ཚུལ་ཞིག་སྐྱེས་ཟེར་ད་དེ་ཁོང་རང་བླ་མ་མར་པ་དེ་ཚོ་གིས་ཞུས་སོང་། འོ་ད་དེ་མདོར་བསྡུས་ཤིག་ངས་ང་རང་ཡང་ཙམ་ཞིག་གོ་བ་ལེན་མཁན་དེ་ངས་ཀྱང་ཞུས་ཏེ་ཡོད། དེ་ནི་ངས་ཁ་ནས་ཁ་ཅིག་ཁག་ཅན་ལ་འདུག་བསམ། དེ་ཚོ་ངས་ཙམ་ཐུབ་ཐུབ་ཞིག་གོ་བ་ལེན་ཏེ་དེ་ནི་ཞུ་ཅེས་སི་བརྩོན་འགྲུས་བཅོས་པིན། ཡིན་ན་ཡང་ད་ཡང་དེ་ནང་ལ་ནོར་བ་འཁྲུལ་པ་དེ་ཚོ་ཁོ་མང་པོ་ཏན་ཏན་ལ་སོང་སྟེ་ཡོད་འགྲོ། འོ་དེ་སོང་པ་སང་དེ་ནི་ཉེས་བྱས་སྐུ་མདུན་ལ་དེ་ནི་ངས་མཐོལ་ལོ་བཤགས་སོ་ཟེར་ཏེ་ཞུ་ཅེས་ཡིན། དེ་ནི་ད་དེ་རིང་དམིགས་བསལ་ལས་ད་རྣམ་ཐར་སོ་མ་ང་ཚོ་གོ་མ་ཞུ་ཨ་ཡིན་ནས་ཀ་མཚམས་བོར་དང་ན་ཐིག་ཆ་ཅིག་འདུག་བསམ་མ་ད་དུས་མང་པོ་སོང་འདུག་ཨ་ལེ། དེ་སོང་པ་སང་ད་རྣམ་ཐར་སོ་མ་ཉིད་དོ་རེ་ནས་ཞུ་ཡིན། ཡ་ཇུ་དེ་ནི་ད་ང་དང་བསྔོ་བ་དེ་སལ་ལ་མཛད། བསོད་ནམས་འདི་ཡིས་ ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་གསུངས་མཁན་ནང་བཞིན་དེ་ནི་ང་དང་རྗེ་བཙུན་མི་ལ་རས་པའི་བསོད་ནམས་ཅི་ལ་རྗེ་བཙུན་མི་ལ་རས་པའི་དེ་ནི་རྣམ་ཐར་ཉན་པའི་བསོད་ནམས་འདི་ཡིས་དེ་ནི་ཐམས་ཅད་གཟིགས་པ་དེ་གང་ལ་རྫོགས་པའི་སངས་རྒྱས་སི་གོ་འཕང་ཨ་ལ། དེ་ཙོགས་སུ་རྫོགས་པའི་སངས་རྒྱས་སི་གོ་འཕང་ཐོབ་སྟེ་ནི་སོ་སོའི་རྒྱུད་ལ་ཡོད་པའི་ཉེས་པ་རྣམས་ཕམ་པར་བྱས་ཏེ། དེ་ནས་འགྲོ་བ་སེམས་ཅན་ཐམས་ཅད་ལ་ཕན་པའི་རྫོགས་པའི་སངས་རྒྱས་སི་གོ་འཕང་ཞིག་འགྲུབ་པར་ཤོག། དེའི་ཆེད་དུ་དེ་ངས་དགེ་བའི་རྩ་བ་འདི་བསྔོ་བ་བསམ་སྟེ་དེ་ཚོ་གི་བསྔོ་བ་མཛད། ཡ་ཇུ་བཀྲ་ཤིས་བདེ་ལེགས།